ଗଧେଇ ବନି ମୋର୍ ତୁମର ତରେ, ହସୁର ବନି ମୋର୍ ତୁମର ତରେ। ନାଇଁ ପଡ଼ା। ଆର୍ ବହୁ ବହୁ ବୋଲିଲ ନୁରୁତି ସତ, ବହୁ ବହୁ ବୋଲିଲ ନୁରୁତି ସତରେ, ଗେହ୍ଲେଇ ବନି ମୋର୍ ତୁମର ତରେ, ହସୁର ବନି ମୋର୍ ତୁମର ତରେ। ନାନୀ ଲୋ, ହେ ନାନୀ। ହଁ। ଏ ମା, ମୁଇଁ କହିଦେମି କେଁ ଗୋ? କହିଦେ। ସତେ କହିଦେମି। ଆଗୋ ଯଦି କହିଦେଲେ ପିଟସି ଗୋ ଇ, ମୁଇଁ ହେଥିରେ ଡରି ମରସି। ଇହାଦେ ତାର ରକ୍ତେ ଆମ। ହେ ନାନୀ। ଆମ ଘରକେ କିଏ ଆସିଥିଲେ ଜାନିଛ? କିଏ? ମାମୁ, ଖୁବ୍ କିଲକିଲ ଲାଗଲାନ। ଡରୁଛେ। ହେ ନାନୀ, ଆମ ଘରକେ କିଏ ଆସିଥିଲେ ଜାନିଛ? ହେଲେ କହ। ଆର୍ ଆସିଥିଲେ, ଆର୍ ଆସିଥିଲେ। ଆସିଥିଲେ, ଆସିଥିଲେ। ଆଗୋ, ଆସିଥିଲେ, ଆସିଥିଲେ ବୋଲି ଜିଭ୍‌କେ ଲଟକାଉଛେ। ଆଉ ଆଗକେ କହି ନାଇଁ ପାରବା। ଆଗୋ ପିଟଲେ ତମର ପଡ଼ା ଲୋକ ଦେଖ ଛଡ଼ାବ ହେ ଗୋ। ଏ, ଡାଇରେକ୍ଟ କହି ମୁଡ୍ ଉପରେ କାଟି ଦେବି, ଜାଣିଛୁ ତ? ଆମର ନାନୀକେ ହାପର ମାରସି। ଆଗୋ, ଏକାଥରେ ତୁଇ ତ ଆଇଛୁ ବୋଇଲେ ହେବା ନି। ହେ ବନି। ଆସିଥିଲେ ତୁତି ମକ। କାନ୍ଦି ପକଉଛି ଆଖି। ଆଗୋ ବଡ଼ ମା। ଆସିଥିଲେ ତୁତି ମକରରେ, କଥା ହେଲି ମୁଇଁ। କେନ୍ ଆସି? କେନ୍ ଆସି ବଏଲା କାଜି? ଦୁତି ମକର। ଆମର ଦୁତି ମକର। ଆଗୋ, ହସି ପକଉଛ। ପଚରଉଥିଲେ ବି କେନ୍ ଆସି? ବୋଲ ଦଉସେ, ବୋଲ ଦଉସେ। ଆସିଥିଲେ ଦୁତି ମକରରେ, କଥା ହେଲି ମୁଇଁ ଥରେ ମାତର, କଥା ହେଲି ମୁଇଁ ଥରେ ମାତର। ଆସିଥିଲେ ଦୁତି ମକରରେ, କଥା ହେଲି ମୁଇଁ ମାତର, କଥା ହେଲି ମୁଇଁ ଥରେ ମାତର। ଶାଢ଼ୀ ଘିନି ଦେମି ଲୋ ପିନ୍ଧୁ। କାଁ ହେଲା? ବ୍ଲାଉଜ ଘିନି ଦେମି ଲୋ ଲଗଉଥିବା। ଗଜରା ଘିନି ଦେମି ଲୋ ଲଗଉଥିବା। ନାଇଁ ପିନ୍ଧେ, ଆମେ କିଛି କଥା ମାନେ ପିନ୍ଧେ। ହାର ଘିନି ଦେମି ଲୋ ଲଗଉଥିବା। ହେତି ଯଦି ନାଇଁ ବୁଝୁଛ, ଆର୍ ପିଲା ଗୁଟେ ସେଟିଂ କରିଦେମି ଲୋ କଥା ହେବା। ଇ ପୁଆ ଦେଖ, ପିଲା ଗୁଟେ ସେଟିଂ କରିଦେମି ଯେ କଥା ହଉଛୁ। ତମର ଦାଦା ନାଇଁ କହେ ନା ମୁଇଁ, ତମେ ହେ ପିଲା ସାଙ୍ଗେ ସବୁଦିନ କଥା ହେବ, ହେଁ? ଇ ବାବା, ଦେଖଲ ଗୋ, ଇ ଭେଜେ କେନ୍ତା ଯେ। ଆର୍ ପିଲା ଗୁଟେ ସେଟିଂ କରିଦେମି ଲୋ, ଫୋନ୍ ତି ଗପୁଥିବା ତ। ଏ ମାମୁ, ଫୋନ୍ ତି ଗପୁଥିବୁ ତୁଇ ବୋଲଛି। ଆର୍ ଗେହ୍ଲେ ବନି ମତେ ପରତାରେ, ସୁନନି ମତେ ପରତାରେ। ଏ ବନି। କାଁ ହେଲା? ଏତେ ରିସ୍ମେ କାଁ ହେଲା ଯେ? ଆଗୋ, ଫୋନ୍ ଗୁଟେ ଘିନିଦେମି, ପିଲା ଗୁଟେ ସାଙ୍ଗେ ରାତି କଥା ଲାଗଲେ ବି ନି କହେ ବୋଲଛି ତ। ନନିଲା, ହଁ। ଆର୍ ଯଦି କରବୁ ଜିଦି ତୋହରରେ, ଇ ପଲେଇ ଯିମି ମୋର୍ ବହୁ ଘର ଗୋ, ଇ ପଲେଇ ଯିମି ମୋର୍ ବହୁ ଘର। ସିନାପାଲିକେ ଭାଇ ବୋଲଛୁ। ଆରେ, ଯଦି ତମର ଜିଦି ଧରିକି ତମେ ସଦାବେଳେ ଗାଲି ହଉଥିବ, ହଁ। ତ ସିନାପାଲି ମୋର୍ ବହୁ ଘରକେ ପଲେଇ ଯିମି ଜାନିଛୁ। ଆଗୋ ବହୁ, ଆ ତ ତୁଇ ମେରା କୁଟ। ଯଦି କରବୁ ଜିଦି ତୋହରରେ, ପଲେଇ ଯିମି ମୋର୍ ମା ଘର ଗୋ, ପଲେଇ ଯିମି ମୋର୍ ମା ଘର। ଏ ନାନୀ। ହଁ। ଆମର ଧରତୀ ମକର ଆସିଥିଲେ ନା ବଇନି? ଓହୋ, ଆସିଥିଲେ। ଦୁଇ ପଦର କଥା ହେଇନି, ମାନେ କଥା ହେଇନି, ତୁମକୁ ଆମର ବାରି ଆଡ଼େ ଲୁକି ଦେଇ।